วัสดีครับผม วันนี้ผมจะพาไปดูวังปลานะครับ ปลาแม่น้ำโขงนะครับ บ้านโป่งเหนือ วันนี้ผมเดินทางออกจากตำบลไชยบุรีนะครับ ปากแม่น้ำสงครามนะครับ ใช้การเดินทางด้วยรถยนต์ เพื่อที่จะไปหาญาติ บ้านญาติที่บ้านเหล่าหนาด แล้วก็จะมุ่งหน้าไปบ้านหาดไซเพนะครับ ซึ่งตรงกันข้ามกับบ้านโป่งเหนือครับ สปป.ลาวครับ อันนี้เราจะเดินทางด้วยรถยนต์ แล้วก็ต่อด้วยเรือครับ นั่งเรือข้ามไปบ้านญาติพี่น้องฝั่งโน้นนะครับ ไปลุ้นกันดูว่าจะได้เจอฝูงปลาขึ้นมาโชว์ตัวหรือเปล่านะครับ ที่วังปลาบ้านโป่งเหนือ สปป.ลาวครับ ไปกันครับผม นี่มาถึงบ้านญาติแล้วครับ บ้านเหล่าหนาด มาทันเวลากินข้าวเช้าพอดีเลย ມັນຈະກິນຢູ່ບໍ່ຫົວອາຫານ? ໂອ້ ປີ້ງປາຫຍັງນີ້? ປາຍ່ອນ. ແພເອງເລີຍບໍ່? ເຮັດເອງ. ປາເດ ຊື້ມາ? ປາຊື້. ໂອ້ ມັນຕ້ອງຫາເອງແມ່ ຫາຂອງ. ປານີ້ເຂົາກໍບໍ່ເຊື່ອແລ້ວວ່າ ກິນຂ້າວກັບອະໄລກັນ? ຫຼາຍຢ່າງຢູ່. ເຂົາກິນປາກ່ອນຈັ່ງໄປເນາະ. ໂອ້ຍ. ຄອບຄົວໃຫຍ່ ບ້ານພັກຕາກອາກາດ ຜອ.ເລ່ ຄັບ ແຂກມາກໍໃຫ້ນອນນີ້ເລີຍ ລ້ຽງອ້າຍຊາຍ. ດຽວເຮົາຈະວິ່ງລົດຂຶ້ນໄປອີກປະມານ 10 ກິໂລ ແລ້ວກໍຂ້າມແມ່ນ້ຳໂຂງເນີ້ຍຄັບ ໄປດູ ຕ້ອງລຸ້ນວ່າມັນຈະຂຶ້ນຫຼືເປົ່າ ໄມ່ແນ່ໃຈວ່າມັນຈະເຫັນຕົວຫຼືເປົ່ານະຄັບ. ໄປມຸ່ງໜ້າໄປບ້ານຫາດໄຊເພແລ້ວຄັບ. ຈັກກິໂລນີ້? 19 ໂລ. ອີກ 10 ກິໂລຄັບ. ນີ້ເຈົ້າຖິ່ນຄັບ ນຳທາງໄປ ເປັນໄກໃຫ້ເຮົາໃນວັນນີ້ຄັບ. ຈະໄດ້ເຈີຫຼືເປົ່າ ຕ້ອງລຸ້ນເອົານະຄັບ. ໂອ້ ທ່າເຮືອນະຄັບ. ໂອ້ ຮ້ານຕາກເຂົ້າ ວິສາຫະກິດຊຸມຊົນຄັບ ຮ້ານຕາກເຂົ້າ. ໂອ້ ເຂົາໄປຕຶກເບັດເນາະ ເປັນຕາໄດ້ປາແທ້. ນ້ຳໄຫຼ. ນະຄັບ ຕອນນີ້ ອັນນີ້ບ້ານປຸງບໍ່? ຊື່ບ້ານແມ່ຕູ້ເລີຍບໍ່? ຊື່ບ້ານຍາຍທອງເລີຍບໍ່? ມີແທ່ງຫຼັກເຂດແດນຫຼືເປົ່າໄມ່ຮູ້ນະຄັບ ເປັນແທ່ງປູນຢູ່ຕົງກາງ ເຈີສອງແທ່ງ ໜ້າຈະສະໄໝຝຣັ່ງເສດຄອບຄອງອານາຈັກເມືອງລາວນະຄັບ ເພິ່ນໄປສ້າງໄວ້ຕົງນັ້ນ. ໂອ້ ນີ້ອຸປະກອນດັກປາ. ຂ້າງໜ້າກໍ ໂອ້ ນີ້ຄັບ ໄຊມອງຄັບ ອັນນີ້ໄຊມອງ. ງລາວນະຄັບ ອັນນີ້ ຕົງນີ້ຕື້ນ ສັງເກດຜິວນ້ຳຕື້ນ ຕື້ນ. ກໍມີໂຂດຫີນດ້ວຍ ເປັນແກ່ງຫີນນະຄັບ. ຮອດແລ້ວ ຮອດແລ້ວ ບ້ານພີ່ນ້ອງຄັບ ຍາດພີ່ນ້ອງຝັ່ງທາງລາວຂອງຜົມນະຄັບ ພີ່ນ້ອງຕະກຸນທາງຝັ່ງພໍ່ນະຄັບ ຈະຢູ່ທີ່ນີ້. ອັນນີ້ບ້ານປຸງຫຍັງ? ເໜືອເລີຍແມ່ນບໍ່? ແມ່ນ. ຢູ່ໃສວັງປາບາດນີ້? ບໍ່ໂຕ ໃຫ້ເຂົາຊິເມືອປະຊຸມບ່າຍໂມງ ບ່າຍ 2 ຕ້ອງຮອດໄຊບູລີອະ. ໄປເອົາແປ້ງເອົາໄປກິນ ທີ່ດີເພິ່ນ ຂອງຕ້ອນ ອັນນີ້ຂອງຕ້ອນ. ມັນຍັງເຫືອ. ເບິ່ງເອົາຄັບພີ່ນ້ອງ. ຊົນກຸ່ມນ້ອຍຄັບ ເບິ່ງເອົານຳເງົາຫັ້ນ. ອ້າວ ແມ່ນຫຍັງອັນນັ້ນ? ຜອ ແບກເອງເລີຍຄັບ. ແບກເອງຕົວະ ໄປເທດເບິ່ງນີ້ນະ ແບກລົງແບກຂຶ້ນ. ສິນຄ້າເສຍເສດບໍ່? ໂອ້ ບໍ່ທຳມະດາຕົວນີ້. ໂອ້ຍ ເປັນຫຍັງກິນນໍ? ສະບາຍດີ. ເອີຍ ຫົວຊົນ ຄືມືດແທ້ລະ? ເອົາບໍ່? ໂອ້ຍ ສະບາຍດີ. ໂອ້ຍ ດຽວໆ ຖອດແວ່ນກ່ອນ. ສະບາຍດີ ສະບາຍດີ. ໂອ້ຍ ສົມພໍມັນຄືມືດແທ້ວະ ໃສ່ແວ່ນນີ້ເອງ. ເອີຍ ໄດ້ຫຍັງກິນ? ໄດ້ຫຍັງກິນ? ແຈ່ວເຫັດເຟືອງ. ໂອ້ ແຊບແລ້ວບາດນີ້. ແກງຫຍັງລະນີ້? ແນວແຊບໆແລ້ວຄັບພີ່ນ້ອງ. ສະບາຍດີ. ສະບາຍດີ. ລູກໃຜນີ້? ສະບາຍດີ. ນັ່ງດີໆ ໄດ້ມາຖ່າຍຮູບນະ. ເອົາໂລດ. ໄປເບິ່ງແນວກິນຫັ້ນ ປີ້ງໝູບໍ່ນີ້? ທອດ ທອດໝູ ແກງຂີ້ເຫຼັກ. ເອົາໄປໃສ່ພຸ້ນ. ໄປຖ່າຍເອົາໄອ້ນາຍນອນບໍ່ຕື່ນດູຫຳ. ມີຫຍັງແດ່? ໄປເອົາໄອ້ນາຍນອນ. ມີຂີ້ເຫຼັກ ມີໜຶ້ງ ມີປົ່ນປາ. ເອີ ປົ່ນປາ. ແມ່ນ ຫຍັງອີກ? ແຈ່ວເຫັດ ແຈ່ວເຫັດ ແລ້ວກໍໜຶ້ງຜັກ ເອົາຖ່າຍຄົນເວົ້ານຳ. ໄປ ມີອັນເຂົາເຈົ້າ ຊື່ຫຍັງໂຕ? ຊື່ບອດ. ບອດ ບອດຮຽນຢູ່ໃສນີ້? ຮຽນຢູ່ບ້ານໂປ່ງເໜືອ. ບໍ່ໄດ້ໄປຮຽນຢູ່ໄທບໍ່? ຮຽນຢູ່ລາວ. ຮຽນຢູ່ລາວເນາະ. ຊັ້ນໃດລະ? 4. 4. ໂອ້ ໂດຍ ເອົາ ຂອບໃຈ ຂອບໃຈ. ໄປຖ່າຍອ້າຍນີ້. ເອົາ ດຽວ ເຊົາຫາບຫາບ ເຊົາຫາບຫາບ ຍ່າງຂຶ້ນ ຍ່າງຂຶ້ນທ່ານ້ຳ. ໂອ້ ໂຕະໄມ້ຄັບ ມີແຕ່ໂຕະງາມໆ ເຮັດເອງເດ້ນີ້. ໂລງໄມ້ ໂລງເຮັດໄມ້ເພິ່ນ. ເຮັດເຟີນີເຈີ ນີ້ຄັບ ຄັກຂະໜາດ ໂລງໄມ້ເພິ່ນ. ໂອ້ ພີ່ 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 ດຽວໄປຫາກ່ອນ ໄປເລີຍໄປ. ດຽວຫາເຮືອກ່ອນແນ່ ຈັກຂວດຈັກໃດ ຂວດນະ ໂອ້ຍ ຈັກແກ້ວຈັກໃດ ມີຢູ່ບໍ່ແຖວນີ້? ຫາຫຍັງມາກິນກ່ອນຄັບພີ່ນ້ອງ. ໂອ້ ລົດລາມ້າຊ້າງເຕັມບ້ານ. ໂອ້ ພັດທະນາໄປຫຼາຍ ບໍ່ໄດ້ມາຫຼາຍປີນີ້. ສຸດຍອດ ສຸດຍອດ. ລັດໄປໃສ? ເຮັດຫຍັງລະ? ອອກມາເບິ່ງໜ້າບ້ານໜ້າຊ່ອງກ່ອນຕິລະ. ໂອ້ ພັດທະນາຂຶ້ນຫຼາຍເລີຍ ຖະໜົນລາດຢາງ. ໂອ້ ມີເສົາໂທລະທັດໂທລະສັບພ້ອມ. ປິດຮ້ານໄດ້ນີ້ເນາະ. ບ້ານຊ່ອງພີ້ ໂອ້. ເຮີ້ຍ ບໍ່ກ້າໄປໄກ. ສານຄັບ ທຽນຂາວ. ນາຍພາ ອຸເລໄປກ່ອນໄປ. ໄປ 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 ໄປ. ໄປຖ່າຍເອົາປ່າວັງສະຫງວນບໍ່? ເອີ ໂດຍ ໂດຍ. ວັງຊັ້ນ. ຮະ? ເຈົ້າພາເຂົາໄປເລີຍ ໄປດ້ວຍແຫຼະ ສວນຢາງເຈົ້າ ຄັນເຈົ້າຢາກຂາຍຫັ້ນ ເຂົາອອກຢູທູບພຸ້ນ. ສັກກໍຂາຍນີ້ກໍຊິຂາຍ ສັກກໍຂາຍທີ່ຄືນນີ້ ຊິເອົາມາຂາຍຕໍ່ອີກ. ເວົ້ານີ້ນະ. ອໍ ເອື້ອຍນີ້ ໂທລະສັບກໍໄດ້ ເຂົາອອກຢູທູບນະ. ບໍ່ ເຈ້ຫຍັງກໍຄັບ? ເຈ້ວິໄລພອນ. ເຈ້ວິໄລພອນ. ໃຜສົນໃຈຕາຢາງ ເບ້ຍຢາງ ຕິດຕໍ່ໄດ້ທີ່ວິໄລພອນ. ເບີໂທໃຫ້ພ້ອມ. ມີທຸລະກິດນ້ຳກັບເບ້ຍຢາງ ກ້າຢາງ. ເອີ ຂາຍຢູ່ບ້ານປຸງ. ເອີ ໃຜສົນໃຈມາ ຕິດຕໍ່ມາ. ຕາຢາງ ເບ້ຍຢາງ ທັກເລີຍ. ໃຜຢາກໄດ້ເປັນຕາກໍເອົາຕາໃຫ້ ໃຜຢາກໄດ້ເປັນເບ້ຍກໍເບ້ຍໃຫ້ ໃຜຢາກໄດ້ເປັນຮາກກໍເອົາຮາກໃຫ້ ແຕ່ເຂົາຊິຫົວນະ. ເຮົາແລ່ນລົດທາງຂວາເນາະ ເມືອງລາວ ຫົວໄລ່ຊ້າຍ. ເຈົ້າຢ່າມາອັດເອົາຂ້ອຍເວົ້າເດ້. ເອົ້າ ເອົ້າ ອັດເອົາເຈົ້າຂອງເວົ້າ ຊິໄປອັດເອົາໃຜ? ຮູບໄດ້ ຄລາສສິກແຕ່ແບບນີ້. ອັນນີ້ຄື ນີ້ຄືບ່ອນຊຳກ້າຢາງເນາະ. ສະບາຍດີ. ບ່ອນຊຳກ້າຢາງ. ເຂົ້າທາງໃດລະ? ເຈ້ວິໄລພອນ. ເຈ້ວິໄລພອນນ້ຳດື່ມ. ຫ້ວຍ ປາເຄິງມາແຕ່ໃສນີ້? ໂອ້ ປາເຄິງໃຫ້ຄົນງານກິນ. ປາດໂທ້ ປານ້ຳຂອງບໍ່ ຫຼືປາລ້ຽງ? ປານ້ຳຂອງລະເຮີ້ຍ. ໂອ້ຍ ແຕ່ແຊບເດ້ເນາະ ສົດໆ. ມາເຂົາຈະໃສ່ລະເຈົ້າ ຮະ? ໂອ້ ບັກອັນດ່າງຫັ້ນບໍ? ເຈ້ເພິ່ນພາມາເບິ່ງບ່ອນກ້າເບ້ຍຢາງຄັບ. ນີ້ ກ້າເບ້ຍຢາງ ມີເບ້ຍຢາງຂາຍ ບ້ານປຸງເໜືອ. ປູນສາດເອົາໂຕງາມໆ ທາງໃນເພິ່ນອອກກ່ອນ. ໂອ້ ກຳລັງປົ່ງເລີຍເນາະ. ຫຼັງຈາກໄປເບິ່ງບ່ອນກ້າຢາງແລ້ວ ເຂົ້າໄປເບິ່ງໂຮງງານເຮັດນ້ຳເພິ່ນຄັບ ນ້ຳກິນ ນ້ຳດື່ມ. ຊື່ໂຮງງານຫຍັງນີ້? ເຂົ້າເລີຍລະ ເຂົ້າໄປ ໄປ ວິໄລພອນ ນະ ໂຮງງານນ້ຳດື່ມວິໄລພອນ ແມ່ອຶ່ງ ແມ່ອຶ່ງ. ໄປ ເຖົ້າແກ່ໃຫຍ່ພາມາເບິ່ງເອງເລີຍຄັບນີ້ ສຸດຍອດ. ເຂົ້າໄປເບິ່ງຂ້າງໃນຄັບ ມາດຕະຖານການຜະລິດລະດັບໂລກ. ອັນນີ້ຄືຫ້ອງເກັບນ້ຳຂວດນ້ອຍ ນ້ຳຂວດນ້ອຍເພິ່ນ. ຄັກຂະໜາດ. ສະບາຍດີ ຫ້ອງອອບຟິດ. ໂອ້ຍ ໂອໂຖງຂະໜາດ. ໂອ້ຍ ຄົນງານຢູ່ ໄປຖ່າຍຄົນງານຢູ່. ອໍ ຫ້ອງອອບຟິດເຈ້ວິໄລພອນ ອັນນີ້. ຫ້ອງເກັບຂວດເປົ່າອັນນີ້. ໂອ້ໂທ້ ສຸເຈົ້າຄືບໍ່ພາກັນໄປກອດນ້ຳນີ້ຫັ້ນ. ສະບາຍດີ ສະບາຍດີ. ກິນເຂົ້າເຊົ້າແລ້ວບໍ່? ເອົາພຸ້ນ ໄປເຄື່ອງຫ້ອງຜະລິດນ້ຳ ຫ້ອງອັດນ້ຳດື່ມອັນນີ້. ໂອ້ ນີ້ໆໆ ມ່ານແບບນີ້ຄັກ. ອໍ ອັນນີ້ຄືກອງມາຮຽບຮ້ອຍແລ້ວ ເອົາມາຫ້ອງກອກນ້ຳ. ໂອ້ ປຽກໆ ປຽກໆ. ນີ້ຫ້ອງເຄື່ອງ ເຄື່ອງກອງບໍ? ຫ້ອງເຄື່ອງນ້ຳດື່ມ ມີລະບົບກອງຄັບ. ມີຟີດຄໍລີນນຳ ຟີດຄໍລີນ. ແມ່ນຫຍັງແດ່ນີ້? ແມງການິດ ແອນຕາໄຊ ຄາບອນ ເຣຊິນ. ໂອ້ ຫຍັງອັນນີ້? ຖັງເຊຣາມິກ ລະບົບ ໂອ້ ລະບົບເຮັດນ້ຳດື່ມຄັບ ຂອງເຈ້ວິໄລພອນ. ນ້ຳ RO ໂອ້ ເຄື່ອງ RO ກໍມີບາດນີ້ ເຄື່ອງສະແຕນເລດ ຖັງນ້ຳ RO ຕົວນີ້ ເອົາກອງຊະກ່ອນ ກອງແລ້ວ ກອງແລ້ວແລະ ມາເຂົ້າເຄື່ອງ RO ເນາະ ເຂົ້າເຄື່ອງ RO Reverse Osmosis ຄັບ RO ນີ້ຄັບຜົມ ດຽວເດີນທາງໄປເບິ່ງວັງປາແມ່ນ້ຳໂຂງຕໍ່ຄັບ.